ສະບາຍດີພີ່ນ້ອງ ສະຫວັດດີທ່ານຜູ້ຊົມທຸກໆທ່ານ ພໍ້ກັບເຂີຍຫຼ້າຄືເກົ່າພໍ່ແມ່ພີ່ນ້ອງ. ພໍ້ກັນໃນວັນທີ 29 ມົກກະລາຄົມ 2026 ພີ່ນ້ອງ. ສຽງກະຊິປ່ຽນໆແດ່ ເປັນຫວັດພີ່ນ້ອງເອີຍ. ຕອນເຊົ້າເຢັນ ຕອນສວາຍຮ້ອນ ຕອນຄ່ຳເຢັນ ອາກາດແປປວນ ອາກາດແປປວນ ອາກາດຜັນຜວນແຮງ. ກໍເລີຍຮັບສະພາບອາກາດບໍ່ໄດ້ພີ່ນ້ອງເອີຍ. ອາກາດຜັນຜວນອີ່ຫຼີຫຼໍ. ຕອນເຊົ້າແນວນີ້ນະເຢັນ ສວາຍໆມາຮ້ອນ ຄ່ຳໆມາໜາວ. ວານນີ້ລົມແຮງ ມື້ນີ້ບໍ່ມີລົມ. ອາກາດຜັນຜວນ ປັ່ນປ່ວນແຮງເນາະ ກໍເລີຍເປັນຫວັດເຂີຍຫຼ້າກໍໄດ້. ເຂົ້າມາເບິ່ງ ມາສູດເອົາອາກາດໃນສວນຍາມເຊົ້າໆ ກັບບັນຍາກາດງາມໆຂອງສວນຜັກ ສວນໝາກເຂົ້າໂພດ. ຫຼາຍຢ່າງ ຫຼາຍຢ່າງຫຼາຍແນວ. ບ້ານເຮົານີ້ຊິນິຍົມປູກກິນເອງພີ່ນ້ອງເອີຍ ປູກກິນປູກຂາຍເນາະ. ມີຄູ່ຫຼັງເຮືອນ ຄັນເປັນພວກຜັກບົ່ວ ຜັກຫອມ ຜັກຊີນີ້ ໃຜກະປູກ ໄປທາງໃດກະເຫັນໂລດສວນ ປູກຄູ່ຄົນ. ຄັນວ່າຊິຂາຍນະ ບໍ່ໄດ້ຂາຍ ພວກຜັກບົ່ວ ຜັກຫອມ ຜັກຊີນີ້ ໃຜກະມີ. ຄັນພວກໝາກແຕງ ໝາກຖົ່ວ ໝາກເຂົ້າໂພດນີ້ ໄດ້ຂາຍຢູ່ ລາງຄົນເຂົາເຈົ້າກໍບໍ່ປູກ. ແຕ່ຄັນປູກຜັກຫອມ ຜັກຊີ ຜັກບົ່ວນີ້ ໂອ້ ບໍ່ໄດ້ ປູກຄູ່ຄົນ ຂອງໃຜກໍມີໝົດເລີຍ. ມັນບໍ່ນີ້ ຂຸດໄປແລ້ວ ຫົວໃຫຍ່ຫົວງາມເດ້ພີ່ນ້ອງ. ຂຸດໄປແລ້ວຫ້າຄູ່ ຍັງເຫຼືອອີກສາມ ຍັງເຫຼືອອີກສາມຄູ່ເນາະ. ນີ້ ຫົວມັນງາມເດ້ ຖືວ່າຊ່ຳນີ້ ນີ້ ມັນຈັ່ງອ່ອນ ກິນງ່າຍ ນີ້. ງາມໆເລີຍພີ່ນ້ອງ. ນີ້ ປາດໂທ້ ດົກອີ່ຫຼີຫຼໍ ໝາກພິກ. ເຕັມຕົ້ນເລີຍພວກນີ້ພີ່ນ້ອງ. ໝາກພິກໂພນ ເຜັດເປັນເຜັດ ເຕັມຕົ້ນ. ໂອ້ ໄປເບິ່ງໝາກສີດາກ່ອນ ເຫັນໝາກສີດາໃຫຍ່. ທ້າວໂຕໂນ່ກັບທ້າວບ່າວຫຼັງ. ໂອ້ ບໍ່ໄດ້ມາເຫິງ ໝາກສີດາໃຫຍ່ແລ້ວບໍ່ເຮີ້ຍ. ເບິ່ງໝາກສີດາກ່ອນ. ປາດໂທ້ ບໍ່ໄດ້ເຂົ້າມາເຫິງ. ສະບາຍດີປ້າລຸງ. ທ້າວໂຕໂນ່ເພິ່ນຫົດໝາກຂຽບ. ປາດໂທ້ ໝາກສີດາໃຫຍ່ພີ່ນ້ອງນີ້. ຊິສຸກແລ້ວ. ປາດໂທ້ ງາມອີ່ຫຼີ. ບໍ່ໄດ້ມາເຫັນເຫິງເລີຍ ຫຼຽວເຂົ້າມາບັດບໍ່ເລີ່ມເທິມເລີຍ ພີ້ໆ ໝາກໜຶ່ງ. ສອງໝາກ ງາມອີ່ຫຼີ. ໝາກສີດາໃຫຍ່ ໝາກສີດາໃຫຍ່ ສີເຫຼືອງໆເລີຍ ເຫຼືອງງາມໆ ປານທອງເລີຍ. ແຕ່ບໍ່ຮູ້ວ່າໃຈມັນຊິເປັນແນວໃດເນາະ ມັນຍັງບໍ່ທັນສຸກ. ຄືຊິໄດ້ກິນກ່ອນໝູ່ນີ້ ໝາກສີດານີ້ແຫຼະເນາະ. ເອົ້າ ຄອງໃສ່ໄກ່ໂຕນີ້ຄືບໍ່ມີນ້ຳເຮີ້ຍ. ແຫ້ງແລ້ວຄອງໃສ່ໄກ່ໂຕນີ້. ລາງລາວຫົດໝາກກະທັນ. ສະບາຍດີພີ່ນ້ອງ. ນີ້ ຫົດຕົ້ນໝາກກະທັນ. ໝາກກະທັນເຮົາພັດໃບພັດຢາກຫ້ຽນເຮີ້ຍເນາະ. ແມ່ນ. ໃບຢາກຫ້ຽນໆ ພີ່ນ້ອງ. ເບິ່ງຄອງໂຕນີ້ມັນຍັງມີນ້ຳຢູ່ບໍ່? ອ້າວ ຄອງນີ້ກໍແຫ້ງແລ້ວ. ປາເຂັງໄປໃສຊະ? ບູໂນ່ ປາເຂັງເອົາໄປໃສແລ້ວຊະ? ຕົກຄອງຕົວເກົ່າອີກແຫຼະ. ເຮົາກໍລອຍັງມີນ້ຳຢູ່. ຍ້າຍໝ່ອງອີກແລ້ວ. ຄືນນີ້ໜາວແຮງ ຢາກໂທໄປຫຼັງມາ. ມື້ໃດ? ຜ້າຫົ່ມ ໄຟຜ້າຫົ່ມຢາແຫຼະ. ມື້ຄືນນີ້? ດຶງມາແລ້ວ. ຄືນນີ້ໂຕກໍນອນໃນລຸ່ມນີ້ບໍ່? ນອນກັບໃຜ? ນອນກັບໄອ້ຫຼັງ ສອງຄົນ. ເອົາແມ່ໃຫຍ່ເດ້ຊະ? ລາວຢູ່ເທິງ. ລາວຢູ່ກັບບ້ານນ້ອງແຕ້ບໍ່? ລາວໄປງານແຕ່ງເນາະ. ໄປຫຼັງມາປູນອນ. ມັນເດິກ ມັນຕູບນຳກັນຈ້າ. ຕູບນຳກັນອອມລອມບໍ່? ຄືວ່າຜ້າຫົ່ມມີສອງຜືນ. ເຮົາເມືອມາຕີ 1 ໄອ້ຫຼັງແມ່ສອນລົງມາ. ລາວຂຶ້ນແລ້ວດຽວນີ້. ລາວຂຶ້ນແຕ່ເຊົ້າ. ລາວຂຶ້ນໄປງານແຕ່ງ ງານສູ່ຂໍຫຼານພໍ່ໃຫຍ່ຜາຍ. ໝູ່ໄດ້ຫັ້ນເນາະ ບໍ່ໄປບໍ່? ຫຍັງ? ໝູ່ໂຕໃດນະ? ໝູ່ໃສ ເຮົາບໍ່ຈັກໃດ. ບໍ່ຈັກແນວໃດ ຄືວ່າຝາກຄວາມມາຫາກັນຢູ່. ເຮົາບໍ່ໄດ້ມີໝູ່ກັນຕັ້ງແຕ່ໃດ ໄອ້ຫຼັງ. ບໍ່ໄປບໍ່ເຮີ້ຍ ໝູ່ຫຼືຜູ້ສາວເກົ່າບໍ່ຊະ? ເຮີ້ ໄດ້ ບໍ່ແມ່ນເນາະ. ບໍ່ທັນຈັກ ເຫັນຊື່ໆເນາະ. ໄອ້ຫຼັງແຫຼະ. ເຫັນຊື່ໆເນາະ. ຫົດບົດ ຫົດບົດ ຫົດໝົດບໍ່ມື້ນີ້? ໝາກເງາະກໍຫົດບໍ່? ຫົດແຕ່ອັນນີ້. ໂອ້ ແຕ່ໝາກຂຽບນີ້. ວານນີ້ພັດລົມແຮງເນາະ ມື້ນີ້ເພາະວ່າແດດ ແດດລົມແຫຼະ ແດດແຮງເລີຍມື້ນີ້. ໄປເລາະເບິ່ງໝາກເງາະກ່ອນ ເປັນໝາກແລ້ວບໍ່? ສີດານີ້ຄືຢູ່ນີ້ ເປັນແລ້ວນີ້. ເງາະຍັງເປັນແຕ່ຕົ້ນຢູ່ນີ້ພີ່ນ້ອງ. ຍັງບໍ່ທັນເປັນໝາກຈັກຕົ້ນ ມັນສ່ຳໃດເນາະ ບໍ່ເຄີຍປູກ. ຈັກວ່າຕົ້ນສ່ຳກົກໄມ້ພຸ້ນບໍ່ຈັກ ມັນຈັ່ງຊິເປັນໝາກ 10 ປີ 20 ປີພຸ້ນແຫຼະ ມັນຈັ່ງຊິເປັນໝາກ. ຕົ້ນນີ້ຕາຍ ຕົ້ນນີ້ຢູ່ບໍ່ລອດ. ຄລິບນີ້ຂ້ອຍຂໍລາກ່ອນເດີພີ່ນ້ອງເດີ. ຂອບຄຸນ ຂອບຄຸນທຸກຄົນທີ່ຕິດຕາມຮັບຊົມ. ພໍ້ກັນໃໝ່ຄລິບໜ້າ ສະບາຍດີ.